Mizoram Radio အစီအစဉ်ကနေ ကြိုဆိုလိုက်ပါရေ။ ဒေန့ 2025 ခုနှစ် အောက်တိုဘာလ 31 ရက်နေ့ သောကြာနေ့ ညစပါး 8 နာရီအချိန်မှာ နရိန္ဒြာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွဲမေနော်ခင်က တာဝန်ယူတင်ဆက်ပီးလဝ် ဖြစ်ပါရေ။ ဒေန့မှာ နားစွင့်ကြရဖို့ သတင်းတိကတော့ခါ ပုဏ္ဏားကျွန်းမြို့နယ်က ပန်းနီလာရော ဗုံးကြဲခံခါရစော်ကြောင့် အရှေ့နဲ့ အမျိုးသမီးတိ အပါအဝင် လေးယောက် သေဆုံးခါပြီးကေ 10 ယောက် ဒဏ်ရာရလဟာရေ ဆိုရေသတင်း၊ စစ်တွေမှာ ဒေသခံတိကို ဖမ်းဆီးစော်တိ စတိုက်ရှိနေရေ ဆိုရေသတင်းနဲ့ ရန်ကုန်မှာ အကြမ်းဖက်စစ်တပ်က ဖမ်းဆီးလဟာရေ ရခိုင် rap အဆိုတော် ဇွေးပြည့်ပိုင်စော် ပြန်လည်လွတ်မြောက်လာရေ ဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ပုဏ္ဏားကျွန်းမြို့နယ်က ပန်းနီလာရောကို အကြမ်းဖက်စစ်တပ်က ဗုံးကြဲခါစော်ကြောင့် အရှေ့နဲ့ အမျိုးသမီးတိ အပါအဝင် လေးယောက် သေဆုံးခါပြီးကေ 10 ယောက် ဒဏ်ရာရလဟာပနာ ယင်းအထဲက ခြောက်ယောက်စော် ဒဏ်ရာပြင်းထန်ရေလို့ သတင်းရရှိပါရေ။ ပန်းနီလာရောကို ဒေန့ အောက်တိုဘာလ 31 ရက်နေ့ မိုးထာ 11 နာရီ 40 မိနစ်နဲ့ 11 နာရီ 42 မိနစ်ရောကခါ အကြမ်းဖက် မြန်မာလေတပ်က ဂျက်ဖိုက်တာနဲ့ ပေါင် 300 ဗုံးနှစ်လုံး လာလို့ကြဲခါရေအတွက်နဲ့ အခုပိုင် ထိခိုက်သေဆုံးလဟာခဲ့စော် ဖြစ်တေလို့ ဒေသခံတယောက်က နရိန္ဒြာကို အတည်ပြုပြောဆိုပါရေ။ ပန်းနီလာရောမှာ စစ်ဘေးရှောင်အများအပြား နေထိုင်ခဲ့ပြီးကေ သေဆုံးလရေလူတိနဲ့ ဒဏ်ရာရလရေလူတိစော် ပန်းနီလာဒေသခံ ဟုတ်မဟုတ်ကို နရိန္ဒြာအနေနဲ့ စုံစမ်းနေတုန်း ဖြစ်ပါရေ။ အကြမ်းဖက်လေတပ်စော် ဒေန့မိုးထာသားက ပုဏ္ဏားကျွန်းမြို့နယ်က ပန်းနီလာကျေးရွာကို ဗုံးကြဲခါရေပိုင် ပုဏ္ဏားကျွန်းမြို့ထာကိုလေ ဂျက်ဖိုက်တာနဲ့ ဗုံးလေးလုံး ကြဲချခါတိပါရေ။ ယင်းပိုင်ပျဲ ညက အောက်တိုဘာလ 30 ရက်နေ့ နေခွန်ဖတ် 1 နာရီခွဲလောက်ကခါလေ ပုဏ္ဏားကျွန်းမြို့ကို အကြမ်းဖက် မြန်မာစစ်တပ်က ဂျက်ဖိုက်တာနှစ်စီးနဲ့ ဗုံး 10 လုံး ကြဲချခါတိပါရေ။ ယင်းဗုံးတိစော် ပုဏ္ဏားကျွန်းမြို့က 550 တဲရောမှာ ခုနစ်လုံး၊ မင်းသန်းရုံးအနားမှာ နှစ်လုံးနဲ့ ပရင်ဆာရုံးရှိမှာ တစ်လုံး ကျရောက်ပေါက်ကွဲခါရေလို့ သိရပါရေ။ ယင်းပိုင် ပေါက်ကွဲခါစော်ကြောင့် မြို့လယ်လမ်းဘေးတိမှာ ဈေးဆိုင်ရောင်းနေခဲ့ရေ အရပ်သား 10 ယောက်လောက် သေဆုံးဒဏ်ရာရလဟာပြီးကေ အဆောက်အအုံတချို့ ထိခိုက်ပျက်စီးခါရေလို့ ဆိုခဲ့ပါရေ။ ယင်းပိုင်ပျဲ ညက တရတီမှာပျဲ အကြမ်းဖက်လေတပ်စော် ကျောက်ဖြူမြို့နယ် ဇွန်ချောင်းတိုက်နယ်က ဇွန်ချောင်းကုန်ပွဲကျေးရွာကိုလေ ဂျက်ဖိုက်တာနဲ့ ဗုံးကြဲတိုက်ခိုက်ခါစော်ကြောင့် အမျိုးသမီးတိ အပါအဝင် အရပ်သားငါးယောက် သေဆုံးခါပြီးကေ 10 ယောက်ကျော် ဒဏ်ရာရလဟာရေလို့ သတင်းမြစ်တိက နရိန္ဒြာကို အတည်ပြုပြောဆိုထားပါရေ။ ယင်းအပြင် ရသေ့တောင်မြို့နယ်က အောင်ဇီကိုင်းကျေးရွာကိုလေ ညက ညစာပိုင်းကခါ အကြမ်းဖက်စစ်တပ်က ဒရုန်းနဲ့ လာလို့ ဗုံးကြဲတိုက်ခိုက်ခါရေအတွက်နဲ့ ရွာသားတစ်ယောက် သေဆုံးခါပြီးကေ နှစ်ယောက် ဒဏ်ရာရလဟာရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ ရခိုင်ပြည်မြို့တော် စစ်တွေမှာ ဒေသခံတိကို အကြမ်းဖက်စစ်တပ်နဲ့ အပေါင်းပါတိက ဖမ်းဆီးစော်တိ စတိုက်ရှိနေရေလို့ သိရပါရေ။ အောက်တိုဘာလ 27 ရက်နေ့ ည 10 နာရီလောက်က လမ်းမတော်မြောက်ရပ်ကွက်ကို စစ်တပ်၊ ရဲ၊ မီးသတ်နဲ့ ထွေအုပ်တို့ အပါအဝင် အင်အား 30 လောက်ပါရေ အဖွဲ့က အစ္စလာမ် စာရင်းနဲ့ အသက် 40 အရွယ် ဦးသန်းပိုင်ကြီးဆိုရေလူကို ဖမ်းဆီးလဟာရေလို့ သူနဲ့နီးစပ်ရေလူတစ်ယောက်က ပြောပါရေ။ သူ့ကို မသင်္ကာလို့ စစ်ဆေးစရာရှိရေလို့ ဆိုပြီးကေ ဖမ်းခေါ်လဟာစော် ဖြစ်ပနာ အခုချိန်ထိ ပြန်မလွတ်သေးရေအတွက်နဲ့ မိသားစုတိလေ စိုးရိမ်နေခဲ့ရေလို့ ဆိုခဲ့ပါရေ။ အောက်တိုဘာလ 25 ရက်နေ့ ည 8 နာရီခွဲလောက်ကခါလေ ALP တပ်ဖွဲ့ဝင်တိက လမ်းမတော်မြောက်ရပ်ကွက်က Grade 12 ကျောင်းသားတစ်ယောက် အပါအဝင် လူငယ်နှစ်ယောက်ကို ဖမ်းဆီးလဟာရေလို့ သူက ဆက်လို့ပြောဆိုပါရေ။ အောက်တိုဘာလ 25 ရက်နေ့ ညခါသားကခါပျဲ မင်းကင်အကောက်ကွင်းနဲ့ တစ္ဆေရိုးကို စစ်သားတိက ကားနှစ်စီးနဲ့ ဝင်စစ်နေရေအချိန်မှာ ဖားရာပြီးကေ ပြန်လာရေ အမျိုးသားခြောက်ယောက်ကို ဖမ်းဆီးလဟာရေလို့ မင်းကင်ရပ်ကွက်က ဒေသခံတစ်ယောက်က ပြောပါရေ။ စစ်တွေမြို့မှာ အစ္စလာမ် စစ်ဆေးပနာ စစ်တွေမှတ်ပုံတင်မဟုတ်ရေလူတိနဲ့ သံသယရှိရေလူတိကို ဖမ်းဆီးစော်တိ စတိုက်ဆိုရေပိုင် ရှိနေပြီးကေ ဖမ်းဆီးခံရရေလူတိအထဲက တချို့စော် အာမခံဖေးသာ 5 သိန်းကနေ သိန်း 20 အထိ ပီးပနာ လွတ်မြောက်လာရေလူတချို့ ရှိကေလေ လုံးဝ အဆက်အသွယ်မရဘဲနဲ့ ပျောက်ဆုံးနေရေလူတိလေ ရှိရေလို့ သိရပါရေ။ ဒေပိုင် အရပ်သားတိကို ဖမ်းဆီးနေစော်မှာ စစ်သားတိနဲ့တတူ ALP ကပါ ပူးပေါင်းပါဝင်လို့ ရှိရေလို့ ဒေသခံတိက ပြောရေအတွက်နဲ့ နရိန္ဒြာအနေနဲ့ အတည်ပြုနိုင်ဖို့အတွက် ALP က တာဝန်ရှိရေလူတိကို ဖုန်းနဲ့ ဆက်သွယ်ခါကေလေ ဆက်သွယ်လို့မရခါပါ။ အရာသတင်းတစ်ပုဒ်ကတော့ခါ ရန်ကုန်မှာ အကြမ်းဖက်စစ်တပ်က ဖမ်းဆီးလရေ ရခိုင် rap အဆိုတော် ဇွေးပြည့်ပိုင်စော် ပြန်လို့လွတ်မြောက်လာပြီ ဖြစ်တေလို့ သိရပါရေ။ အသက် 20 ကျော်အရွယ် ရခိုင် rap အဆိုတော် ဇွေးပြည့်ပိုင် ခေါ် မောင်အယ်ဖာဇော် စက်တင်ဘာလ 3 က ခါ ပြန်လွတ်မြောက်လာစွာ ဖြစ်တေလို့ သူနဲ့ နီးစပ်ရေလူတစ်ယောက်က အတည်ပြု ပြောဆိုပါရေ။ သူဇော် စိုက်ကရီမှာ ညှင်းပန်းနှိပ်စက်ခြင်း ခံရရေအတွက်နဲ့ ရောင်ဖက်တိ အောင်ပြီးကေ ဆေးကုနေရရေလို့လည်း ဆိုပါရေ။ သူဇော် အာရက္ခတပ်တော် AA ကို ထောက်ပို့လုပ်ပီးရေလို့ စွပ်စွဲခံရပြီးကေ ပြီးခဲ့ရေ စက်တင်ဘာလ 3 ရက်နေ့ နီခင်းပါ 2 နာရီခွဲလောက်က ရန်ကုန်မြို့ တာမွေမြို့နယ် ကျောက်မြောင်းက သူ့အိမ်ထဲကို အရပ်ဝတ် ဝတ်ထားရေ အကြမ်းဖက်စစ်သားတိနဲ့ ရဲတိက ဝင်လို့ ဖမ်းလာစွာ ဖြစ်ပါရေ။ ယွန်းနောက်မှာ စိုက်ကရီကို ပို့ဆောင်ပြီးကေ အမှောင်တိုက်မှာ ထားပနောက် ခန္ဓာကိုယ်ကို လျှပ်စစ်နဲ့ ရှော့တိုက်စွာ၊ ရောင်ဖက်ကို စိုက်ဖိနပ်နဲ့ နင်းစွာ ကျောက်စွာ၊ သေနတ်ဖော့နဲ့ ထုသတ်စွာ၊ ရေမှာ မြုပ်သတ်စွာတိနဲ့ ညှင်းပန်းနှိပ်စက်ခရေလို့ ခေတ်သစ် သတင်းဌာနမှာ ဖော်ပြထားပါရေ။ ယွန်းပိုင် စစ်ဆေးခကေလည်း AA နဲ့ ပတ်သက်ရေ အထောက်အထား တစ်စုံတစ်ရာကို မတွေ့ခရေအတွက်နဲ့ သူ့ကို ပြန်လွှတ်ပီးခစွာ ဖြစ်တေလို့ သိရပါရေ။ ထမင်းမကျွေးဘဲနဲ့ 4 ရက်လောက် ထားပြီးကေ ရေကို ဇွန်းနဲ့ရာ နားစွင့်ရာ လာတိုက်ခရေလို့လည်း သိရပါရေ။ ကာယကံရှင် ဇွေးပြည့်ပိုင်ကို နရဉ္စရာက ဆက်သွယ်ဖို့ ကြိုးစားခကေလည်း ဆက်သွယ်လို့ မရခပါ။ အဆိုတော် ဇွေးပြည့်ပိုင် ခေါ် မောင်အယ်ဖာဇော် ရခိုင်ပြည် တောင်ကုတ်မြို့နယ် ဇာတိဖြစ်ပြီးကေ ရန်ကုန်မှာ အနုပညာအလုပ်တိကို လုပ်ကိုင်နေရေလူ ဖြစ်ပါရေ။ နာမည်အရင်းဇော် ဇွေးပြည့်ပိုင် ဖြစ်ပြီးကေ rapper နယ်ပယ်မှာ မောင်အယ်ဖာ နာမည်နဲ့ တီးရီးတီးဆို လုပ်ကိုင်ရေလို့ သိရပါရေ။ သူဇော် ပြီးခဲ့ရေ ဖေဖော်ဝါရီလ အတွင်းက သူ၏လူမှုကွန်ရက် စာမျက်နှာမှာ စစ်တိုက်မျဉ်းစောင်း အာရကန် နာမည်နဲ့ ရခိုင် rap တေးချင်းတစ်ပုဒ်ကို တင်ခပြီးကေ ယွန်းတေးချင်းကိုလည်း လူကြိုက်များခခဲ့ပါရေ။ နောက်သတင်းတစ်ပုဒ်ကတော့ခါ စစ်ကော်မရှင် ထိန်းချုပ်ထားတုန်း ဖြစ်တေ ရခိုင်ပြည် ကျောက်ဖြူမြို့မှာ မြို့ထဲကနေ နယ်ဖက်ကို ပြန်ရေ ကိုယ်ဝန်ဆောင် အမျိုးသမီးတချို့ အပါအဝင် ဒေသခံ အယောက် 20 ကျော်ကို အကြမ်းဖက် စစ်ရေယာဉ်တစ်စီးက ဖမ်းဆီးလိုက်ရေလို့ သတင်းရရှိပါရေ။ ကျောက်ဖြူမြို့ထဲမှာ ပိတ်မိနေရေ လူတိအထဲက ကိုယ်ဝန်ဆောင် အမျိုးသမီးတချို့ အပါအဝင် ဒေသခံ အယောက် 20 ကျော်စွာ အောက်တိုဘာလ 26 ရက်နေ့ ညစဉ်ဖက် 8 နာရီလောက်က ကိုယ့်နေရပ်ကို ပွဲစားဦးဆောင်ရေ ဘုတ်နဲ့ လာရေအချိန်မှာ ကင်းလှည့်နေရေ အကြမ်းဖက်စစ်တပ်၏ နေဗီတစ်စီးက တွေ့လာရေအတွက်နဲ့ အဖမ်းခံလိုက်ရစွာ ဖြစ်တေလို့ ကျောက်ဖြူမြို့ခံတစ်ယောက်က နရဉ္စရာ ပြောပါရေ။ ယွန်းနေ့ ညခါသားက ပြန်ဖို့လူတိကို ပွဲစားက ကျောက်ဖြူကနေ ဘုတ်နဲ့ ခေါ်ထုတ်ရေအချိန်မှာ ပွဲစားက သူ့မှာ ပစ္စည်းတစ်ခု မေ့ကျန်ခရေအတွက်နဲ့ ယူဖို့လာဖို့ ဆိုပနောက် ဘုတ်ကို ဆိုင်ခုံတွေမှာ ထားခရေလို့ ဆိုပါရေ။ ယွန်းအချိန်မှာ ကင်းလှည့်ရေ နေဗီက ကမ်းစပ်တိကို မောင်းထုတ်လို့ ကတ်ရေအချိန်မှာ ခရီးသည်တိကို တွေ့လာရေအတွက်နဲ့ အားလုံးကို ဖမ်းလာပြီးကေ မြို့မရဲစခန်းကို ပို့လိုက်ပနောက် ပွဲစားကတော့ခါ ပေါ်မလာရလို့ သူက ပြောပါရေ။ ဖမ်းဆီးခံခရရေ လူတိစွာ လူငယ်ပိုင်းနဲ့ လူလတ်ပိုင်းအရွယ်တိ ဖြစ်ကတ်ပြီးကေ လစည်း နှစ်စည်း ကိုယ်ဝန်ဆောင် အမျိုးသမီးတိလည်း ပါဝင်ရေလို့ သိရပါရေ။ သူတို့ကို ကျောက်ဖြူမြို့မရဲစခန်းမှာ ထိန်းသိမ်းထားပြီးကေ သူတို့မှာ အမျိုးတိ မရှိရေအတွက်နဲ့ ထမင်းကျွေးဖို့ ရပ်ကွက်အလိုက် နီးစပ်ရေလူတိက ထမင်းထုပ်ပို့ဆောင်ပီးနေရေလို့ မြို့ခံတစ်ယောက်က ပြောပါရေ။ လက်ရှိမှာ မြို့မရဲစခန်းအချုပ်မှာ ချုပ်နှောင်ထားပြီးကေ ပြစ်ဒဏ်အမိန့်တော့ခါ မချသေးလို့ သိရပါရေ။ အခုနောက်ပိုင်းမှာ ကျောက်ဖြူမြို့ထဲကနေ တခြားမြို့နယ်ကို လာဖို့ဆိုကေ တစ်ယောက်ကို ပွဲစားခ ဖဲသာ 8 သိန်းအထိ အဆမတန် ပီးရပြီးကေ လိုရာခရီးကို မရောက်ခင်မှာ ဖမ်းဆီးခံရစွာတိ ရှိနေရေလို့ သိရပါရေ။ ယွန်းအပြင် အခုလအတွင်းကနေစလို့ ကျောက်ဖြူမြို့က ရေလမ်းကြောင်း ထွက်ပေါက်နှစ်ခု ဖြစ်တေ ကျောက်တော်ပြင် ထွက်ပေါက်နဲ့ မဒေးကျွန်းဖက်ကို လာရေ ထွက်ပေါက်တိကိုပါ အကြမ်းဖက်စစ်တပ်က ပိတ်ထားလိုက်ပြီ ဖြစ်တေလို့ သိရပါရေ။ ယကလည်း မြို့ထဲမှာ ပိတ်မိနေရေ လူတိအထဲက အသက် 60 ကျော်အရွယ်တိကိုရာ နယ်ဖက်ကို ထွက်ခွင့်ပီးထားရေလို့ မြို့ခံတိက ပြောပါရေ။ လက်ရှိ ကျောက်ဖြူမြို့ကို ရန်ကုန်ကနေလို့ ပြည်မနဲ့ ပြည်ပဖက်မှာ အလုပ်လုပ်ကိုင်နေရေ ဒေသခံတိစွာ နယ်ဖက်က ကိုယ့်နေရပ်တိကို လာဖို့အတွက် ပြန်လာနေကတ်တုန်း ဖြစ်ပြီးကေ မြို့ထဲမှာ ပိတ်မိနေရေ လူတိလည်း များလာနေရေလို့ သိရပါရေ။ အရာသတင်းတစ်ပုဒ်ကတော့ခါ အကြမ်းဖက် မြန်မာစစ်တပ်စွာ သူတို့ ထိန်းချုပ်မှုအောက်မှာ ရှိနေသည့်ရေ စစ်တွေမြို့နယ်က ရခိုင်ကျေးရွာတချို့ကို မီးတိုက်ခရေလို့ သတင်းရရှိပါရေ။ မီးတိုက်ခံခရရေ ရွာတိကတော့ခါ စစ်တွေမြို့မြောက်ဖက်က အမြင့်ကျွန်းအနားမှာ ရှိရေ ချစ်လေးဖုန်း ကျေးရွာနဲ့ တခြား ကျေးရွာနှစ်ရွာကတော့ခါ သိန်းဒန်နဲ့ ရာဒန် ကျေးရွာတို့ ဖြစ်ကတ်ပြီးကေ အောက်တိုဘာလ 29 ရက်နေ့ ညအချိန်က မီးတိုက်ခစွာ ဖြစ်တေလို့ သိရပါရေ။ ယွန်းရွာတိကို မီးတိုက်ရရေ အကြောင်းရင်းကို အတိအကျ မသိရသေးကေလည်း ယွန်းရွာတိကို အခြေကုပ်ယူပနောက် အာရက္ခတပ်တော်က စစ်တွေကို တိုက်ခိုက်လာနိုင်ရေအတွက်နဲ့ စာလို ချောင်းလောင်း လာစွာ ဖြစ်နိုင်ရေလို့ ဒေသခံ စစ်ရေး လေ့လာသုံးသပ်ရေသူ တစ်ယောက်က ပြောပါရေ။ ယင်းအပြင် ရခိုင်ရေယား ပယင်းတောင်က အမြောင်ကျွန်း ကျေးရွာမှာ တပ်စွဲထားရေ တပ်သားတိစွာ အာရက္ခတပ်တော်ဘက်မှ လက်နက်ချလာဟာရေလို့ သတင်တိ ထွက်ပေါ်နေပြီးကေ အဂုမင်း တိုက်ခတ်စွာရေ စစ်သားတိ ထွက်ပြေးလာစွာနန့်လေ့ သက်ဆိုင်နိုင်ရေလို့ သူက ပြောပါရေ။ အမြောင်ကျွန်း စခန်းက စစ်သားတိ ထွက်ပြေးပြီးကေ အာရက္ခတပ်တော်ဘက်မှ လက်နက်ချလာဟာရေလို့ သတင်တိ ထွက်ပေါ်နေကေလေ့ နရဉ္စရာ သတင်းဌာန အနေနန့် သီးခြား အတည်ပြုနိုင်စွာတော့ခါ မရှိတိပါ။ စစ်တွေမြို့နယ်မှာ အာရက္ခတပ်တော် AA နန့် မြန်မာစစ်တပ်ရို့အကြား နှစ်ဖက် စစ်ရေး တင်းမာမှု မြင့်တက်လာနေပြီးကေ လက်ရှိမှာ နှစ်ဖက် အပြန်အလှန် လက်နက်ကြီးနန့် ပစ်ခတ်စွာတိ ရှိနေရေလို့ သိရပါရေ။ ဒေန့ၣ်တော့ နောက်ဆုံး ရရှိထားရေ သတင်တိကို ထုတ်လွှင့်ပြီးခါစွာပါ။ နရဉ္စရာက ထုတ်လွှင့်ရေ ရေဒီယို အစီအစဉ် ဒေမှာ ပြီးဆုံးခါပါပျာယ်။ အကြွင်းဦး ရေဒီယို အစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနေ့ ညစဖါ 8 နာရီ အချိန်မှာ ထုတ်လွှင့်ပေးနေစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပတ် 9 နာရီမှာ ထုတ်လွှင့်ပေးနေစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယို အစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးသီချင်းတိ အထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွနန့် ကိုယ်တောင်းဆိုချင်ရေ တေးသီချင်းကို နရဉ္စရာ TV News chat box မှာ message ပို့မနာ တောင်းဆိုနိုင်ပါရေ။ နားသောတဆင်ခါကေ့တေ ပရိသတ်တိ အားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေ့ပါစေလို့ အကြွင်းဦး နရဉ္စရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။